ሰላመትና ትብጽሐኩም ምድረይ ወቅሩብ እንደጋኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንዴ ትሌኮ አክባር ቀደም እግልኩም ወክማ ልሙድ ህዬ ሰልፍ ለዐባይ አርእሱም። ልኡክ ኤረትርያ ምስል ቤት ጎማት ትጃረት ወሰናዐት ህንድ ሀድጋ። ዮም 9 አብሪል፣ 54 መዋጥን ኮሮና ቫይረስ ክም ረክበዮም ተአከደ። ውዛረት ሐርስ ዝያድ 170 አልፍ መጎጎ አድሐነት ወዘዐት። ሩስያ ምስል ዩክሬን ዲባ ትትሐደዱ ባካት ተድሪብ ዐስከሪ ወዴት። አሜሪካ እግል ሰቡዕ መጅሙዐት ቻይና ዲብ ስጅል ጸሊም አቴት። ጃፓን ጀው ለከስሕ ጋዛት ስሙም ተነቅስ ክም ህሌት አከደት። አርእስ ለአክባር ታብዕ ጸናሕኩም፣ አዜ ዲብ ተፋሲሉ። እት ጅምሁርየት ህንድ ዝያረት ሸቅል ወደ ለህላ እብ ወዚር ካርጅየት አሰይድ ዑስማን ሳልሕ ወጌምያይ ርኢስ አሰይድ የማነ ገብረአብ ለቄመ ውቁል ልኡክ ኤረትርያ ህድጉ እንደ አተላላ፣ ዮም ዲብ ሐን ጽላል ፌዴሬሽን አብያት ጎማት ትጃረት ወሰናዐት ህንድ ምስል ለሸቁ ሜርሐት መጅተማዕ ትጃረት ሀድጋ። ለህድግ ዲብ ኤረትርያ ለህላ አብካት ክስአት ረአስ ማል ሸሪካት ህንድ፣ አግደ ህዬ ዲብ መጃላት ጣቀት ማይ፣ ሐርስ ወሰናዐት ለረከዘ ዐላ። ለልኡክ እምበል እሊ፣ መዕሀድ ዕሉም ዓፍየት፣ መዕሀድ ብሑስ ሐርስ፣ ዲብ መጃላት ዓፍየት ወሐርስ እት ጠወሮት መቅደረት ብሑስ እግል ልግበእ እብ ሰበት ለቡ መዓወናትመ ህድግ ታየኖት ወዳ። ለልኡክ ናይ ኤረትርያ ዲብ ዮም 8 አብሪል ምስል ወዚር ካርጅየት ዶክተር ጃይ ሻንካር ወጌምያይ አምን ወጠኒ ሽሪ አጂት ዶቫል ዲበ ወደዩ ህድግ፣ ናይ ሕበር አህምየት ለቡ ናይ መንጠቀት ወዐለም ቀድያት ህድግ ፋይሕ ክምሰል ወዳ ልትፈቀድ። ዮም 9 አብሪል ዲብ መራክዝ ክልኩል አቅሊም ጋሽ ባርካ፣ ግብለት፣ ቅብለት በሐር ቀያሕ ወዐንሰበ እበ ገብአ ምርመራ፣ 54 መዋጥን ኮሮና ቫይረስ ክም ረክበዮም ተአከደ። ለ29 ናይ አቅሊም ጋሽ ባርካ፣ 18 ዲብ ግርማይካ፣ ሐምስ እት ኡም ሐጀር፣ ሰለስ እት ሻምብቆ፣ ክልኦት ዲብ ባርንቱ፣ ሐቴ ህዬ ዲብ አዴበራ ክልኩላም ለጸንሐው ቶም። ለ22 ናይ አቅሊም ግብለት፣ 10 ምን መርከዝ ክልኩል ዐዲ ኳላ፣ ስስ ምን መርከዝ ክልኩል እንዳ ገርግስ፣ አርበዕ ምን መርከዝ ክልኩል መንደፈራ፣ ክልኦት ምን መርከዝ ክልኩል ሰንዓፌ፣ ወክልኦት ምን መርከዝ ክልኩል ባጽዕ አቅሊም ቅብለት በሐር ቀያሕ፣ ኦሮት ህዬ ምን መርከዝ ክልኩል ከረን አቅሊም ዐንሰባ ቶም። እብ አሳስ እሊ ብዝሔ ለኮሮና ቫይረስ ለረክበዮም መዋጥኒን አስክ እለ ዮም 3447 ክም በጽሐ፣ ምን እሎም 3166 እንደ ሐየው ለትሳርሐው፣ 10 እብ ሞት ለትፈንተው፣ 271 አስክ እለ ዲብ እስብዳልያት ሐን መራዐየት ለህለው ቶም። ውዛረት ዓፍየት፣ 9 አብሪል ሰነት 2021። ውዛረት ሐርስ ዲብ ሕፍዘት ርዝቅ ዕጨይ ወብስር መንበረት ትወድዮ እባ ለጸንሐት በራምጃት መጎጎ አድሐነት ዲብ ኩለ ወጠን እግል ትብጻሕ ለልትሐመድ ሽቅል ሰርገለት። ተቅሪር ብና ተፋሲሉ ምን መሐመድ እድሪስ መሐመድ። ውዛረት ሐርስ ዲብ ሕፍዘት ርዝቅ ዕጨይ ወብስር መንበረት እንዴ ረከዘት ወድዩ ለጸንሐት በራምጅ ፍገሪት ላታ፣ መጎጎ አድሐነት ዲብ ኩለ ወጠን እግል ትብጻሕ ለልትሐመድ ሽቁል ሰርገለት። እድንያይ ጃኢዘት ለረክበት ኤረትርየ ተ ፍጥር ላታ መጎጎ አድሐነት፣ ዲብ ረአስ ተድቢር ጣቀት ዲብ ነዳፈት ድዋር ወአድመኖት ዓፍየት ዶር ዐቢ ክምሰልባ ለሐበራ ፈርዕ ዕላቃት ዓማ ውዛረት ሐርስ፣ እት ኩሉ እግል ትብጻሕ ለተአዳምዕ ወራት ክምሰል ሰርገለት ሸርሐ። እተ ውዛረት መስኡለት ተድቢር ቤት አሰይዳ መብራት አብርሃም፣ ናይ እጅትማዕየት ወድዋር መሳልሕ መጎጎ አድሐነት ዲብ ሕሳብ እንደ አታ፣ ዲብ ኩለ ወጠን እግል ትብጻሕ ገብእ እበ ጸንሐ ወራታት አትፋዝዖት፣ አስክ እለ 170 አልፍ መጎጎ አድሐነት ክምሰል ትወዘዐ፣ ሐድ 50 ምእታይት ምና ዲብ ብሩር ለህለያ ዓኢላት መትነፈዐት ጋብአት ክምሰል ህለያ አብርሀት። መጎጎ አድሐነት ዲብ ኩለ ወጠን እግል ትብጻሕ እብ ሰበት አግቡይ ሽቅያታ ሂበት ተእሂል ምህም ክምሰል ዐለ እንደ ሐበረት አሰይደ መብራት፣ አስክ እለ 17 አልፍ እማት ክምሰል ደርሰያ ወዶረን ዐቢ ክምሰል ዐላ ትሸሬሕ። ሐተ ምነ ተእሂል እንደ ነስአያ መትነፈዐት ለገበአያ አንሳት፣ ምን ስካን ዐድ ተክሌዛን አሰይዳ ለተብርሃን ይስሐቅ፣ መጎጎ አድሐነት መካስብ ብዙሕ ክምሰልባ፣ ምነ እሉ ነስአት ተእሂል ፋኢደት ዐባይ ክምሰል ረክበት ተሐብር። እብ አሳስ ስታት እስትራተጂ ውዛረት ሐርስ ዲብ ግርበት 2023 ወዘዖት መጎጎ አድሐነት ዲብ ኩለን መትነፍዐት ዓኢላት እግል ልትመም በርናምጅ ሀላ። እሊ በርናምጅ እሊ እግል ልትዐወት ኩለን ለከስሰን ጀሃት ሕኩማት፣ መሓብር ወጠን ወዓኢላት ዶረን እግል ልቀድማ ውዛረት ሐርስ ትትላኬ። እት ሙዴርየት ሐጋት ዲብ ድዋራት ፍንቱይ ወጅንስ እተይ ለልሰርገል ዐማር ጀራዲን እብ ነውዕየት ወብዝሐ እግል ልትጠወር ልትከደም ክም ሀላ ተአመረ። እታ ሙዴርየት ምነ ሀላ ሐድ 18,000 ሄክታር አርድ ሐርስ፣ ለ657 ሄክታር እብ ጀራዲን እግል ልትዐመር ክም ቀድር፣ ምናተ አስክ እለ ዕሙር ለሀላ ሑድ ክምሰልቱ ተአመረ። እስስ እዳረት ደዋይሕ ሙዴርየት ሐጋት 84 ነፈር ለመሉኩ ጀራዲን፣ ዮም ዓመት ፍገሪት ሰኔት እግል ለሀብ መስኢት ክምቡ፣ ምን መክተብ ሐርስ ለሙዴርየት ለትረከበት ሐብረ ተአፍህም። እግል ልትዐመር ለቀድር አርድ ምን ልትዐመር፣ ዐውል እግል ልርታዕ ወአብካት ሸቅል እንደ ከስታ፣ እት አጥፍሖት መናበረት ምዋጥኒን ክምሰል ነፍዕ ለስካን ለሐብሮ። ስካን ዐዲ ግዕቦ ሙዴርየት መንደፈራ መዳላይ እግል ከረም ዲብ ሕፍዘት ማይ ወትርበት ወካረሮት መዳንን ለረከዘት ኬዋ ሰርጉል ሀለው። ለእብ ዝያድ ሚልዮን ናቅፋ ለሸቀው ከዛን መርግ እግል ኢልትመላእ ምን አግደ አህዳፍ ለኬዋ ክምሰልቱ ለሐበራ መስኡል እዳረት ደዋይሕ ዐዲ ግዕቦ አሰይድ ሀብቱ ጸጋይ፣ ዲብ ሳምን ክለ ዶል ኬዋ ትሰርገል ክም ሀሌት ሸርሐ። መሽተርከት እብ ጀሀቶም ወራታት ሕፍዘት ማይ ወትርበት ዲብ አርድየት ተቅይር ተአመጽእ ክም ሀሌት እንደ ሸርሐው፣ ደማን ዓያን ማይ ተአምርታ መንፈዐት ለሸቅል ክምሰልቱመ አብርሀው። ለወራት መሰል ሰኔት ክምታ ለሐበራ መስኡል ዐማር እቅትሳድ ሙዴርየት መንደፈራ አሰይድ ማእከለ ተስፋሚካኤል፣ ለወድዋ ኬዋ ሕፍዘት ማይ ወትርበት ክም ለመሳብቀት ክም ሀሌት ሐበራ። ዐዲ ግዕቦ ምን መንደፈራ እንክር ቅብለት ምውዳቅ ጸሓይ 10 ኪሎ ሜተር እንደ ሬመት ትትረከብ። ሓይሳም መተቅብለትና ሐቆላ መትዓደይት ህዬ አኽባር ካርጅ። ምስል ዩክረይን መፋሀመት ለይአለበ ሩስያ፣ ማለ 8 አብሪል ምስል ዩክረይን እተ ለለአትጋውራ ባካት ተድሪብ ዐስከሪ ክምሰል ወዴት፣ ዔማታት አኽባር ሀይአት ድፋዕ ሩስያ እንደ ዘክረያ ሸርሐያ። ቅያደት ዴሽ ሩስያ፣ ሀደፍ ለምስል እንክር ምፍጋር ጸሓይ ዩክሬን ዲባ ልትሓደድ ምድር ዐዶም ለገብአ ተድሪብ አደቀቦት መቅደረት ድፋዕ ክምሰልቱ ሕቡራም ሀለው። ምናተ፣ ሐረካት ዐስከርየት ሩስያ ምን ቅሩብ ታብዕ ለጸንሐት ዩክሬን፣ እሊ ተድሪብ ሐዲስ እግል ትትቃወሙ ክምሰል ቀድር ሕብርት ህሌት። እብ ቀድየት ክሬምያ፣ ምን ሰነት 2014 ፍንጌ ሩስያ ወዩክሬን ለቀንጸት ኢመፋሀመት፣ አስክላ ተአተላለ ክምሰል ህሌት ተቃሪር ለሐብር። አሜሪካ ወራታት ጥዉር እግል ሰርግላ መቅደረት ለበን ኮምፒተራት ጠውራ ለህለያ ሰቡዕ መጅሙዐት ቻይና ዲብ ስጅል ጸሊም አቴተን። ለምስዳር መአሰሳት አሜሪካ ዲበ መጃምዕ ተስዲር ቴክኖሎጂ እግል ኢሊደያ ለመንዕ ክምሰልቱመ ተአመረ። መቅደረት ሕሳብ ሻፍገት ለበን ኮምፒተራት ዲብ ጠወሮት አስለሐት ጥዉር ዶር ክምሰል በን ሰብ መቅደረት ለሐብሮ። ቻይና ፈርያት ቴክኖሎጂ አሜሪካ እንደ ትነፈዐት መቅደረት ዐስከርየት ናያ ተአተርድ ክምሰል ህሌት እዳረት ርኢስ ጆ ባይደን ተሐሜ። እት አሜሪካ ምስዳር በሊስ ትነስእ ለጸንሐት ቻይና እብ እንክራ፣ እሊ ሐዲስ መንዕማ ምስላ ለገይስ በሊስ እግል ተሀብቱ ክምሰል ትቀድር ምን አዜ ልትሐበር። ጃፓን ቅያስላ ዲብ ጀው ለገይስ ጋዛት ስሙም አስክ ሰነት 2030 እብ ሐድ 40 ምእታይት ተአነቅስ ክምሰል ህሌት ሸርሐት። ጃፓን ክፋል ናይለ አስክ ሰነት 2050 እግል ትብጽሑ ኢትን እት ለህሌት ስታት፣ ቅያስላ ዲብ ድዋር ለፈግር ጋዛት ስሙም ዲብ ባሕ እግል ትክረ ክምሰልቱ ሀይአት ጃፓን ለሐብሮ። እትሊ ወክድ እሊ ዲብ ጃፓን ቅያስ ጋዛት ስሙም እብ 26 ምእታይት ክምሰል ነቅሳመ ተቃሪር ለዐድ ለሐብር። ጃፓን ሐድ 20 ምእታይት ለሀላ መትነፈዖት በዲል ጣቀት፣ ዲብ ሰነት 2050 ዲብ ዝያድ 60 ምእታይት እግል ተዓብዩ አመት ክም ህሌት ዲብ ሸርሕ ጻንሐት ተ። ምን መካይን ወመአሰሳት ዐባይ ለፈግር ጋዛት ስሙም አግደ ሰበብ እድንያይት ሐፋነት ክምሰልቱ ሰብ መቅደረት ድዋር ለአፍህሞ። ሓይሳም መተቅብለትና አክባር ዲብላ ታምም ሀላ፣ ምስላ ታርፍ ለሀላ በራምጃትና ነሐድገኩም።